ຈຶ່ງເປັນນາຍົກເໝືອນເດີມ ໄດ້ຕົວເຫ້ຍທຸກຄົນ ນັກການເມືອງເຫ້ຍໆ ລັດຖະມົນຕີເຫ້ຍໆ ມາປົກຄອງບ້ານເມືອງເໝືອນເດີມ. ສົງສານປະຊາຊົນ ສົງສານງົບປະມານແຜ່ນດິນ 8,000 ກວ່າລ້ານ ສົງສານປະຊາຊົນຕ້ອງເສຍສະຫຼະເວລາໄປເລືອກພວກມັນ ເລືອກແລ້ວກໍໄດ້ເຫ້ຍມາຄອງເມືອງເໝືອນເດີມ ຕົວເຫ້ຍທັງນັ້ນ. ເລືອກຕັ້ງແຕ່ລະຄັ້ງເຄີຍໄດ້ຄົນໃໝ່ໆ ໄໝ? ໄມ່ມີ ມີແຕ່ຕົວເຫ້ຍທັງນັ້ນ ເຂົ້າມາໂກງເຂົ້າມາກິນ. ກໍພວກເຫ້ຍພວກນີ້ກໍກັບມາຄອງເມືອງໜ້າເກົ່າໆ ຂີ້ໂກງທັງໝົດ. ກໍສົງສານປະເທດໄທ ສົງສານທະຫານ ສົງສານທະຫານໄງ ລົບແທບຕາຍ ພິການບາດເຈັບເປັນພັນ ຕາຍໄປ 42. ສົງສານຊາວບ້ານແຖວຊາຍແດນ ເດືອດຮ້ອນ. ກໍມີນັກການເມືອງເຫ້ຍໆ ພວກນີ້ໄມ່ເຄີຍລົງໄປຊ່ວຍເຫຼືອປະຊາຊົນເລີຍ ກໍກັບມາໄດ້ເປັນອີກ. ພວກມັນລວຍກັນທຸກຄົນ ແຕ່ເວລາທີ່ປະຊາຊົນເດືອດຮ້ອນ ຊາວບ້ານເຂົາເດືອດຮ້ອນ ມີແຕ່ພວກເຮົາອະ ປະຊາຊົນຢ່າງພວກເຮົາແຫຼະຊ່ວຍ. ສະຫຼຸບເລືອກຕັ້ງເສັດ ງົບປະມານພາສີພວກເຮົາ 8,000 ກວ່າລ້ານ ພວກເຮົາເສຍເວລາໄປເລືອກ ໄດ້ເຫ້ຍມາຄອງເມືອງເໝືອນເດີມ ເຫ້ຍໜ້າເດີມໆ ພວກເຫ້ຍ ພວກໂກງກິນ ພວກນັກການເມືອງສີເທົາ.